कंस ता भोड़ी देवकी को बंदी करे रखी ता बापा उग्रसेन को दर मरा करुथिला हेले आज ए पुओ नामधारी कंसटा ता बापा को अंधार कोठरी भितरे बंदी करी ए माटा को दर मरा करुछि ए विधाता एमितिका पुओकू को बापा माँ भाग्य रे न अरे एमितिका पुओ जन्म करिबा पाप महापाप गायत्री कंटा गछ देखिछ कंटा जिते आघात देले कंटा को कौन गछ अलगा करि पारे आम भाग्य पड़ा कष्ट भोगिबाकू अछि तमे तमे भीतर काहे आसिलो एनु पुओ बहु आसीबे तुमको देखिले कोन तमे चलो भीतर पर जाओ भीतर को जाओ गायत्री से अंधार कोठरी भितर रही मु हर निश्वासी सेତେବେଳେ ସକାଳ ହୋଇ ସଞ୍ଜ ହେଇ ଯାଉଛି ମୁଁ କିଛି ଦେଖିପାରୁନି କିଛି ଦେଖିପାରୁନି ତମେ ମେଡିସିନ ଖାଇବ ଆସିଲ ବସ ବସ ଏଇଠି ଟିକେ ବସ ଅନ୍ଧା ହେଇଥିବା କଳୁ କଖାରୁ ଫିଟି ଗଲେ ଗୋଟେ ଜାଗାରେ ଠିଆ ହେଇ ରହେ ଦୌଡ଼େ ନାଇଁ ନଥିବା ଦୌଡ଼େ ବନ୍ଦୀ ପିଞ୍ଜରାରୁ ଚଢ଼େଇ ଖସିଗଲେ ସେକଡ଼ ଗୋଟେ ଜାଗାରେ ବସେ ନାଇଁ ପୁରା ସାରା ଆକାଶରେ ଅଣନିଶ୍ୱାସୀ ହେଇ ଉଡ଼େ ଗାୟତ୍ରୀ ମୁଁ ଯେତେବେଳେ ସେ ଅନ୍ଧାରୀ କୋଠରୀ ଭିତରୁ ବାହାରକୁ ବାହାରି ଆସିଛି ମତେ ଗୋଟେ ଜାଗାରେ ବସିବାକୁ କହୁଛ ନାଇଁ ଗାୟତ୍ରୀ ମୁଁ ଦୌଡ଼ିବି ମୋ ହାତ ଗୋଡ଼ ହଲେଇ ମୁଁ ଦୌଡ଼ିବି ଆଉ ଆଉ ମନ କରି ଖୋଲା ପବନକୁ ଉପଭୋଗ କରିବି ଆଉ ମନ କରି ହସିବି ଏଇ ତମେ କଣ ସତରେ ପାଗଳ ହେଇଗଲ ନା କଣ ଇତିହାସ ପଢିଛ ଭାଷା ସମ୍ରାଟ ଶାହଜାହାନ ସେ ନିଜେ ତିଆରି କରିଥିବା ସେଇ ରାଜପ୍ରସାଦରେ ତାଙ୍କ ପୁଅ ଔରଙ୍ଗଜେବ ଦ୍ୱାରା ବନ୍ଦୀ ହେଇ ସେଇଠି ଶୁକି ଶୁକି ମରିଯାଇ ତମେ ଦେଖିବ ଗାୟତ୍ରୀ ମୁଁ ତିଆରି କରିଥିବା ସେଇ ଅନ୍ଧାରୀ କୋଠରୀ ଭିତରେ ଦିନେ ଶୁକି ଶୁକି ମରିଯିବି କାହିଁକି ତମ ଭଳିଆ କଥା ଗୁଡ଼ାକ ତୁମେ ଦର୍ଶ କହିଲ କାହିଁକି ସକାଳ କଥା ଗୁଡ଼ାକ ତୁମେ ମୋର ବଞ୍ଚିବାକୁ ଭାରି ଇଚ୍ଛା ହଉଛି ତମେ ମତେ ଟିକେ ବଞ୍ଚେଇ ଦେଇପାରିବ ତମେ ବଞ୍ଚିବ ନିଶ୍ଚୟ ବଞ୍ଚିବ ମୋ ଆୟୁଷ ମୁଁ ତମକୁ ଦେଇଦେବି ନାଇଁ ଗାୟତ୍ରୀ ତମେ ସେମିତି କହନି ତମ ଆୟୁଷ ସରିଗଲେ ନା ମୋର ବଞ୍ଚିବାର କିଛି ମାନେ ଆମେ ବଞ୍ଚିବା ସାଥୀ ହେଇ ମରିବା ବି ସାଥୀ ମୁଁ ଏବେ ତମକୁ ଏଇଠୁ ବାହାର କରିଦେବି ରାକ୍ଷସଟା ତମକୁ ମାରିଦେବ ତମ ସାଙ୍ଗରେ ମୁଁ ମଶାରୀକୁ ଯିବି କିଛି ହବନି ଗୋଟେ କାମ କର ତମେ ଏଠି କିଛି ସମୟ ଠିଆ ହେଇଥାଅ ମୁଁ ଭିତରେ ସବୁ ଆଉ ଆସିବି
सिंदूर नियो तुम्हारी जाते हाथ सका मत सिंदूर पीदे मत सतवा में से सजे दियो अरे नियो नियो मत सतवा में से सजे दियो ना ए कौन एमती मत हाथ कर चाहछो जे अरे नियो ना सबका सब मत पीदे दियो ए विधवा सतटा को बहुत सहन कर पारे देखुची हो बाबूजी ओ केरे स्वार्थपर मनुष्य तुमको मरण मुख ठेली दे बंचार स्वप्न देखुची तबे जब नहीं करनी नियो ए सबका सब पीदे मत सतवा में से सजे दियो सत कहूँ मैं बेटा ମୁଁ ତୁମକୁ तुमको सुखा सुंदर मिलेगी हलो ए चालू चालू तुमको मन भरे देखिए दियो सुखा सुंदर मत दियो तुम्हें कथा कहबार सीमा सरहद टपी जाना सीमा टपी दउची आमे कोन करथलो एटी कोन करथलो ओहो कोदिला तमे घर भीतर रहि जाइथिलो खुला पवन पाउ दथिलो नाही एके भाई खुला पवन रोमांस करथिलो एटा तो तमरे काम करो तुमको घर दूर काढिला की सत को तुम घर दूर काढिला के तुम असारे सिंदूर ए भगवान तू मो हाथ सफा कर देबू मो हाथ से न पछता तू अमरस पशु राक्षस अबे मत मारनो କଥା କୁହ ମୁଁ ତମ ସ୍ୱାମୀ ଭଗବତ ଆସୁଛି କଥା କୁହ ଗାଜି ଆରେ କଥା ତୁମେ କାହିଁକି ସକାଶେ ଯୋଉଠି ଏବେ ପାଗଳ ହେଇଯାଉଥିଲ ଏମିତି ବିଧବା ବେଶ ରହିଥିଲେ ଭଲ ହେଇଥାନ୍ତା काम करो तो मीटर को जाई मौसा मौसी को सम्मान करो वो बाहर वेट करछी